ມື້ນີ້ວັນທີ 3 ຕຸລາຄົມ 2568 ກໍຊິມີສາລະນິດໜ້ອຍ ເພາະວ່າເຮົາຈະໄປຕໍ່ໃບຂັບຂີ່ກັນ ຢູ່ທີ່ກົມຂົນສົ່ງທາງບົກ ອຸບົນລາຊະທານີແຫ່ງທີ 2. ເອກະສານທີ່ຈະຕ້ອງຕຽມໄປກໍຈະມີ ບັດປະຊາຊົນຕົວຈິງ, ໃບຂັບຂີ່ຕົວຈິງ, ໃບຮັບຮອງແພດ ແລ້ວກະໃບຮັບຮອງການຜ່ານຝຶກອົບຮົມ ບໍ່ວ່າຈະເປັນຈາກໂຮງຮຽນ ຫຼືບໍ່ກະໃນໂທລະສັບເຮົາກໍໄດ້. ກໍຈະຕ້ອງມີສີ່ຢ່າງນີ້ ຈຶ່ງຈະສາມາດຕໍ່ໃບຂັບຂີ່ໄດ້. ແລ້ວກໍອີກຢ່າງໜຶ່ງ ບຸກຄົນຕົວຈິງ ກໍຄືຕ້ອງເອົາເຮົາໄປນຳ. ຈັ່ງຊັ້ນເຂົາບໍ່ເຮັດໃຫ້ເດ້. ຖ້າພ້ອມແລ້ວກໍໄປກັນເລີຍ Let's go!